በስመ አብ ወወልድ ወመንፈስ ቅዱስ አሐዱ አምላክ ዘይሠለስ በገጽ ወአካል ወይትወሐድ በመለኮት ወኃይል ወመሠረት ዘኢያንቀለቅል ወመዝገብ ዘኢይቀበል ጸወነ ዘኢይንኅል ውእቱ ያነዲ ወያብዕል ይቀሥፍ ወይሣሀል ውእቱ ያዐጽብ ወያቀልል ዘኪያሁ ኵሉ ይስእል በኀቤሁ ይትመሐለል። ድርሳን ወነገር ዘቅዱስ ገብርኤል ሊቀ መላእክት ዘይትነበብ አመ 19 ለየካቲት። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ዘተናገረ ኤጲፋንዮስ አብ ክቡር ጳጳስ ዘሀገረ ቆጵሮስ በውስተ መጽሐፍ ዘይሰመይ አክሲማሮስ በእንተ ኅሩቱ ለገብርኤል ሊቀ ሠራዊተ ሰማያት በከመ ናዘዞ ለአቡነ አዳም ድኅረ ዕልወቱ ወመጽአት እምገነት ወነበበ እንዘ ይብል ይቤ እግዚአብሔር ንግበር ሰብአ በአርአያነ ወአምሳሊነ። ወነሥአ እግዚአብሔር አርባዕተ ጠባያተ ዘውእቶሙ እሳት ወነፋስ ማይ ወመሬት ወገብሮ ለእጓለ እመሕያው በአርአያሁ ወአምሳሊሁ ዝኬ ውእቱ አዳም። እስመ አዳም ነበረ 40 መዓልተ ወእምዝ ነፍሐ ላዕሌሁ መንፈሰ ሕይወት። ወዝሰ ሕይወት ዘተነፍሐ ላዕለ አዳም እምድኅረ ፈጠሮ በ40 ዕለት አእምሮ ፍጹም ውእቱ ዝኬ አምሳሊሁ ዘእግዚአብሔር መንፈሰ ሕይወት ኢይትነፋሕ ዘእንበለ ላዕለ አዳም እምነ ሥጋውያን። ወሶቤሃ አልበስዎ ብርሃነ መንፈስ ቅዱስ ወአብኦ ውስተ ገነተላ። ወእምዝ ኖመ አዳም ወነሥአ አሐደ ዐጽመ እምገቦሁ ለአዳም ወነድቀ ብእሲተ ወነፍሐ ላዕለ መንፈሰ ሕይወት ዘነፍሐ ላዕለ አዳም ወአልባሰ ብርሃነ መንፈስ ቅዱስ በከመ አንበረ ላዕለ ብእሲሃ። ወሶበ ነቅሀ አዳም ብዑለ ጸጋ ወትንቢት ወርእያ ለብእሲት ወይቤ ዛቲ ሥጋ እምሥጋየ ወዐጽም እምዐጽምየ ለትኩነኒ ብእሲትየ ወሰመያ ሔዋን እስመ ይእቲ እሞሙ ለሕያዋን። ወእምዝ ሶበ ይቤሎ እግዚአብሔር ለአዳም ኵሎ ዕፅ ዘሀሎ ውስተ ገነት ብላዕ ወእምዕፅሰ ዘይለቡ ሠናየ ወእኩየ ኢትብላዕ እስመ ለእመ በላዕከ እምኔሁ ሞተ ትመውት። ወእምዝ ይቤሎሙ እግዚአብሔር ለአራዊት ወለእንስሳ ወለአዕዋፍ ሑሩ ውስተ ገነት ኀበ አዳም መኰንንክሙ ውእቱ ይስምይክሙ ዘከመ ፈቀደ። ወእምዝ ሖሩ ኵሎሙ ሥጋውያን ወሰመዮሙ በአስማቲሆሙ በከመ ይደልዎሙ እምሀብተ መንፈስ ቅዱስ ዘተውህበ ለአሐዱ ብእሲ ከመ ይስሚ ስመ ለኵሉ ፍጥረት። ወእምዝ አስተፋነዎሙ በሰላም ባረኮ ኪያሆሙ። ወእምዝ እንዘ የአትዉ ተራከቦሙ ዲያብሎስ ወይቤሎሙ ምንተ ይቤ ወልደ መሬት? ወይቤልዎ ሰመየነ ስመ ዘይከውነነ ወሶበ ንብሎ ብላዕ አሐደ እምኔነ አበየነ እንዘ ይብል አምላኪየ ኢመቍሰኒ እምኵሉ ዘእንበለ አሐቲ ዕፅ ከመ ኢይሙት። ወእምይእቲ ሰዓት እንዘ ይብል ዲያብሎስ መኑኬ ይወዲ ሊተ እምይእቲ ዕፅ ውስተ አፉሁ ከመ ይኩን ስዱደ ከመ ተሰደድኩ አነ እመላእክት። ወዘንተ እንዘ ይብል በጽሐት ኀቤሁ አርዌ ምድር ወይእቲ ሠናይት ጥቀ ለራእይ እምኵሎሙ አራዊት ወይቤላ አይቴ ተሐውሪ? ወትቤሎ ኀበ አዳም መስፍነ ኵሉ ከመ ይስሚ ሊተ ስመ። ወይቤላ ሠናይኬ ተሐውሪ ኀቤሁ ለትሰምይዮ ወሊተ ይደልወኒ እሑር ኀቤሁ ከመ ይስምየኒ ምስሌኪ። ወተገብአ ውስቴታ ወቦአ ውስተ ገነት። ወሀሎ አዳም ይጐጉ ለጸልዮ ጊዜ 9 ሰዓት እስመ መላእክት ይጠቅዑ መጥቅዐ ለለሰዓቱ በውስተ ገነት። ወሶበ ሰምዐ አዳም ወሔዋን ወአዕዋፍ ዘዚአሆሙ ኅብሮሙ አራዊትኒ ወኵሉ ዕፅ ዕፀዊሃ ለገነት ይሁቡ ስብሐተ ለእግዚአብሔር በእንተ ተድላሆሙ እስመ መንፈሳውያን እሙንቱ። ወይቤሎ ሰይጣን ለአዳም በአፈ አርዌ ሰላም ለከ ኦ ንጉሥ ዘላዕለ ኵሉ። ወይቤሎ አዳም አነ ኢኮንኩ ንጉሠ አላ ሀሎ አምላኪየ ዘኢሰምይዎ ወኢይስዕርዎ። ወሶበ ሰምዐ ሰይጣን ዘንተ ትሕትና እምአፈ አዳም መስፍን ተከዘ ወኢክእለ አውሥኦቶ። ወእምዝ ሖረ አዳም ኀበ ጸልዮ ወሖረ ከይሲ ኀበ ሔዋን ወይቤላ ሰላም ለኪ ኦ ንግሥተ ዘገነት። ወትቤሎ ሰላም ለከ። ወይቤላ እፎ ሀለውክሙ? ወትቤሎ በፍሥሐ ወሰላም። ወይቤላ ሰማዕነ ከመ ከልአክሙ ኢትብልዑ እምዕፅ ዘውስተ ገነት። ወትቤሎ ዘከልአኒ እምአሐዱ ዕፅ ባሕቲቱ ወዘከልአኒ አኮ ጨቅዮ አላ ከመ ኢንሙት። ወይቤላ አኮ ዘትመውቱ አላ ትከውኑ አምላክ ዘኢያአምር ሠናየ ወእኩየ። ወሶበ ሰምዐት ዘንተ ብእሲት ነሥአት እምፍሬ ውእቱ ዕፅ አሐደ ፍሬ ወሶበ ፈቀደት ትብላዕ አኀዘ እዴሃ ለሔዋን ውእቱ ከይሲ ወይቤላ እመሰ ፈቀድኪ ትኩኒ አምላክ ኢትብልዒ ባሕቲትኪ እስመ ይከውነኪ ባሕቱ ሑሪ ኀበ ብእሲኪ አፍዕምዮ ወውእቱኒ ያፍዕመኪ በምክር። ወወሰደት ኀበ ብእሲሃ ወአፍዐመቶ ወአሜሃ ኀደጎሙ ጸጋ እግዚአብሔር ወተሰልበ እምላዕሌሆሙ ጸጋ መንፈስ ቅዱስ በጊዜሁ። ወከዊኖ ጊዜ ሰርክ ወረደ እግዚአብሔር ምስለ መላእክቲሁ ወቆመ ማእከለ ገነት ወይቤሎ አይቴ ሀሎከ አዳም? ወይቤ አዳም ሰማዕኩ ድምፀከ ወተኀባእኩ እስመ ዕራቅየ ሀሎኩ ለቢስየ ቆጽለ በለስ። ወይቤሎ እግዚአብሔር መኑ አየድዐከ ከመ ዕራቀከ ሀሎከ? ለእመ በላዕከ እምዕፅ ዘእቤለከ አነ ኢትብላዕ። ወይቤ አዳም ብእሲት አንቲ ወሀበኒ ወሀበተኒ ወበላዕኩ። ወይቤላ ብእሲት አማንኑ ገበርኪ? ወትቤሎ አርዌ ምድር አስፈተተኒ ወበላዕኩ። ወረገማ እግዚአብሔር ለአርዌ ምድር ወአስተጻረረ ዘርአ ዚአሃ ምስለ ዘርአ ብእሲት። ወዓዲ ቤላ እግዚአብሔር ለብእሲት ወለለ ወርሁ በበሰብዑ ድምዊ በሕማም ወጻዕር እለዲ ወወለድኪ ይኩን ምግባእኪ ሐምትኪ ወውእቱ ይቀንየኪ ለዓለም። ወይቤሎ እግዚአብሔር ለአዳም ርግምተ ትኩን ምድር በእንቲአከ መሬት አንተ ወትገብእ ውስተ መሬት። ወእምዝ አልበሶሙ እግዚአብሔር አይደለ ዘመዓስ ወአውፅኦሙ እምገነተ ተድላ። ወእምድኅረ አውፅኦሙ አንበሮሙ በአውደ ገነት። ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም።